ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଆଜି ଥିଲା ଆମର୍ ରାମଲାଲା ପ୍ରାଣ ପ୍ରତିଷ୍ଠା। ତ ଆଜି ସନ୍ଧ୍ୟାରେ ମୁଇଁ ଏଇଛନକା ଏଇଟା ରୁଟି ବନାବି ଆଜି। ଚନା ଦେଖ ବୁତରେଇ ଦେଇଛେ, ରୁଟି ତରକାରୀ କରିବି, ଚନା ବୁତରେଇ ଦେଇଛେ। ତାର ବାପା ଗାଧୁଏ, ପାନି ଗରମ କରିଦଉଛେ। ଆଉ ଏଇଟା ଦେଖ କ୍ଷୀର ନେଇକି ଆସିଛନ୍ ବୋଲେ କ୍ଷୀରଟା ସିଝାବି ଯାଉଛେ ଏଇଛନକା ଆଘ। ଆଜି ତ ପୁରା ଦିୱାଲୀ ଲେଖାନ୍ ଲାଗୁଛେ। ମୋର୍ ନେକ୍ସଟ ଭିଡ଼ିଓରେ ତ ପକାଇଥିଲି ପୁରା ଦିୱାଲୀ, କେମିତି ପୁରା ଦିୱାଲୀ ଲେଖାନ୍ ଲାଗୁଛେ। ନେକ୍ସଟ ଭିଡ଼ିଓରେ ପକାଇଛେଁ, ଦେଖିଥିବେ ବି ସମସ୍ତେ। ପୁରା ଆଜି ବହୁତ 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 ପୁରା ଖୁସି ଲାଗୁଛେ ପୁରା। ହଁ କି ନି କହ ତ? ଦେଖ, ପୁରା ସବୁଆଡ଼େ ପୁରା ଜଗମଗ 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 ନା, ବଢ଼ିଆ ଲାଗୁଛେ। ତ ଆଜି ତ ଅରୁଆ ବୋଇଲେ, ଆଜି ତ ମନ୍ଦିରେ ଆମେ ଭୋଗ ଭୋଗା ଖାଇଥିଲୁ କି ନି ବୋଇଲେ, ହେନ୍ତା କାଣା ଗା, ଇଛାକା ଖାଲି ରୁଟି ଆଉ ରୁଟି ବୋଲତା ପୁରୀ ଆଉ ତରକାରୀଟା ଖାଲି କରିଦେବି, ଖାଇଦେମୁ। ଆଉ ଉଷୁନା ନାଇଁ କରେନ କିଛି, ବିନା ପିଆଜ ରସୁଣର ଆଜି ସବୁ ତ ଆଉ କାଣା। ତ ଏଇଟା ଯାଇସି ମୁଇଁ କ୍ଷୀରଟା ଟିକେ ସିଝେଇ ଦେବି। ଆୟାନ ତ ଖେଲୁଛେ, ସେ ତ ବମ୍ ଆନିଛନ୍ ତାର ବାପା ଫୁଟାବା ଲାଗି ଯେ ବାବୁ ଆମର ଡରୁଛେ। ସବୁ ସିଝେଇ ଦେଇଛି ନାଇଁ ଗା? ରଖି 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 ଦଉଛି। କଞ୍ଚାଟା ସିଝାଲା ଥିବା। କଞ୍ଚାଟା କାଁ କରବା ଲାଗି ରଖି? ଇ ଡବା। ପାନି ପକାବ ଫେର୍ ଏଥିରେ, ହେତ୍କି ପାନି ପକାବ। ହଁ। ଇଏ ଖାଲି କ୍ଷୀର କ୍ଷୀର କରବ। ସେମାନେ ପାନି ଟିକେ ଦେଇଯାଅ, ତମେ ଫେର୍ ପାନି ଦେଇଦେଲ। ଇଏ ଫୁଟବା ବୋଇଲେ ଏଇଟା ନାଇଁ ହେଇଯାଏ, କାଇଁନା ଫୁଟବା ନା, ସର ପଡ଼ବା ନା ହେଲେ କେନ୍ତି କିରି। ପାନି ଗରମ ହେଲା ନା ଯ। ଆଜି ପୁରୀ ତରକାରୀ କରବି। ବେଲା ବାଡ଼ିଟା ନାଇଁ ଆନଲା। ବେଲା ବାଡ଼ି, ଦୋକାନ ଡବା ଡୁବି ଗୁଟେ ଦେଇ କରିଦେଲେ। ସେ ଏନ୍ତା ଦେଲ, ଅଛେ ଲୁହାଟା, ହେଟା କେନ୍ତି କାଟବ? କେନ୍ତି? ଚିଟକି ସାଇଲିନ। ଯେତେ ବମ୍ ମାନ ଫୁଟୁଛେ, ଆଜି ମୋର୍ ବାବୁ ରହିବାର ନାଇଁ, ଡରୁଛେ। ଆଉ କ୍ଷୀର ତ ନାଇଁ ଫୁଟେ ତାଲି। ଆ ଗୋ ପୁଅ, ଇଆଡ଼େ ଆ। କ୍ଷୀରଟା। କ୍ଷୀର ଗରମ ହେଲେ ବାବୁକୁ ଟିକେ ଦେଇ ଦେଇ ପିଇବା ଲାଗି, ତାପରେ ମୁଇଁ ଯିବି ଭିଡ଼ିଓ ଟିକେ ଏଡିଟିଂ କରବି, ତାର ପରେ ଯାଇକି ଆସିକିରି ପୁରୀ ପୁରା କରିବି। ଖାଇଲା ବେଳକୁ କରିବି, କାହିଁକି ଗରମ ଗରମ ଭଲ ଲାଗ୍ବା। ତ ଭିଡ଼ିଓ ଟିକେ ଏଡିଟିଂ ନୁହେଁ କରା ଆଜି, ଯଦି ଭିଡ଼ିଓ ଟିକେ ଏଡିଟିଂ କରିବି, ଏଡିଟିଂ କରିକି ମୁଇଁ ସାଙ୍ଗେ ସାଙ୍ଗେ ପକାବି। ତ କ୍ଷୀର ଗରମ ହେଇକି ଆସିଲାନ, ଯାଉଛେଁ ବାବୁକୁ ଟିକେ ଦେଇଦେବି, ତାରପରେ ଯାଇକିରି କରିବି। ଆଏ ଇଆଡ଼େ ଆ। ଏ ବାବା ଛାତ ଉପରେ ଏଟା। ଉପରେ କର, ଉପରେ କର ସେମାନେ। ୱାଓ। ସରିଗଲା। କାଲି ଲେଖାନ୍ ଲାଗୁଛେ ନା? ତ ଦେଖୁନ୍, ଏଟା ମୁଇଁ ପନିର ଟିକେ ଭାଜି ଦଉଛେ, ତରକାରୀରେ ପକାବି ଯେ। ହେଇଗଲା। ତାପରେ ଦେଇଦେବି ଏଟା ଧନିଆ ପତ୍ର। କାଏଁ ତାର୍ ଲାଗି ଆଗ ଦେଇଦେଲେ ଗୋଟେ ଟେନସନ୍ ଯିବା, କାଏଁ ଲାଗି ସେ ଶୁଇ ଶୁଆ ପଡ଼ବା ତ ବୋଇଲେ ହେତର ଗୁନୁ। ସେ ଖାଇକି ରହିଲେ ଏତକର ଆଉ ଟେନସନ୍ ନାଇଁ। ମୁଇଁ ବାବୁ ଲାଗି ଯେନ୍ ଗୁଆ ଘିଅଟା ଦେସି ତ ଜାନିଥିବେ, ପତଞ୍ଜଲି ଗୁଆ ଘିଅଟା ଦେସି। ହେଲା, ଭଲ୍ ଲାଗ୍ସି ମତେ। ଏଇଟା ଦେଖୁନ୍, ବାବୁ ଲାଗି ବାଢ଼ି ଦେଲିନ। ପଟେ ଦେଇଛେଁ, ପଟେ ତ ସେ ନାଇଁ ଖାଇପାରେନ, ଫାଲେ ଖାଇଲେ ଖାଇବା। ତାକେ ପନିର ଟିକେ ଦେଇଛେଁ, କାହିଁ ଲାଗି ନା ପନିର ଟିକେ ମୋର୍ ପୁଅ ଖାଇସି ତ, ହେଥିର୍ ଗୁନୁ। ଟିଭି ଦେଖୁଛି, କାଇଁ ସେ ତାର ବାପା ସାଙ୍ଗେ ଦେଖି କାଁ କରୁଛେ ଯେ। ଏ ମା, ଦେଖ ତ ମାକଡ଼ ମାନଙ୍କୁ ଦୁଇ ଜଣ। ଏଗେ କାଁ କଚିଲି ମଧ୍ୟ ନା, ଧର ଖାଇଦିଅ ତାକୁ ତ ଶୀତଲ କରି କରି। ପନିର ରେ ପୁଅ, ପନିର। ଖା। ଦେଖୁନ୍, ମୁଇଁ ଏବେ ଏଇଟା କରିଦଉଛେଁ ପୁରୀ। ଦେଖୁନ୍ ସାଙ୍ଗମାନେ, ରେଡ଼ି ହେଇଗଲାନ ମୋର୍ ପୁରୀ ଆଉ ତରକାରୀ। ଯାଉଛୁଁ, ଏବେ ଗରମ ଗରମ ଅଛେ ତ ଯାଉଛୁଁ ଖାଇଦେମୁ ଏଟା। ଏଟା ଧରି ଆନଲିନ। ତ ଦେଖୁନ୍ ସାଙ୍ଗମାନେ, ଏଇଟା ହଉଛେ ଆମର୍ ଗାଁର ଭିଡ଼ିଓଟା। ପୁରା ଭୁଜି କରିକିରି ଆଜି ଗୁଟେ ନେ ଖାଇଛନ୍ ପୁରା ଗାଁ ଯାକ। ଶ୍ରୀ ରାମଲାଲ ପ୍ରାଣ ପ୍ରତିଷ୍ଠା ଲାଗି ବୋଲି ଦେଖୁନ୍, ଗାଁରେ ସମସ୍ତେ ଗୁଟେ ନେ ମିଶିକିରି ବି ଖାଇଛନ୍। ଏମିତି ବି ଗାଁ ପର୍ବ ହେଲେ ତ ଗୁଟେ ନେ ମିଶିକିରି ଖାଇସନ୍ ପୁରା। ଆଜି ଟୋଟାଲ୍ ଦେଖ, ଭୁଜି କରିକିରି ଆଜି ସମସ୍ତେ ପୁରା ଅରୁଆ ଖାଇଛନ୍ ଦେଖ। ତ ଦେଖିଦଉନ୍ ଭିଡ଼ିଓଟା, ଏଇଟା ବି ଟିକେ ଟିକେ ଝଲକଟା। ଯଦି ଭଲ୍ ଲାଗିଥାଏ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଦେଖିଦଉନ୍ ଭିଡ଼ିଓଟା।